ມາແຕ່ເຊົ້າ ເພາະວ່າຊິມາຂ່າວເລື່ອງມໍລະນະກຳດ່ວນ ຫາກະຂ່າວມາມື້ກີ້ນີ້ ເສຍຊີວິດມື້ກີ້ນີ້ເນາະ. ຂ່າວເຖິງພໍ່ແມ່ພີ່ນ້ອງຊາວອາເມລິກາ ຢູ່ລັດເທນເນຊີ ພີ່ນ້ອງ ພີ່ນ້ອງຄົນຢູ່ລັດເທນເນຊີ ຜູ້ໃດທີ່ວ່າຮູ້ຈັກກັບບຸກຄົນຜູ້ນີ້ ຫຼື ລູກຂອງຜູ້ນີ້ ຄອບຄົວຂອງຜູ້ນີ້ ທີ່ໄປຈາກອາເມລິກາ ໄປເສຍຊີວິດຢູ່ລາວດ່ວນ ຕິດຕໍ່ຍາດພີ່ນ້ອງບໍ່ໄດ້ ຕິດຕໍ່ຍາດພີ່ນ້ອງບໍ່ໄດ້ ຢູ່ເມືອງລາວກໍບໍ່ມີໃຜຮູ້ຈັກພີ່ນ້ອງຂອງລາວເນາະ. ໝາຍຄວາມວ່າໄປຢູ່ເມືອງລາວຈັກດົນປານໃດນານປານໃດກໍບໍ່ຮູ້. ຊື່ວ່າກິ່ງ ເປັນພາສາອັງກິດ ກິ່ງກໍຊິແມ່ນ KING KING ເນາະ. ອີໂກ້ ອີໂກ້ກໍແມ່ນແຫຼວນັ້ນແຫຼະ EAGLE ເນາະ ກິ່ງ ອີໂກ້ເນາະ ອາຍຸ 65 ປີ ເກີດ 1958 ອາຍຸ 67 ປີໄໝ ປະມານນັ້ນ 67 ປີເນາະ. ຂ່າວເຖິງລູກເຕົ້າຄອບຄົວ ຜູ້ໃດຮູ້ຈັກຊື່ໃຫ້ໂທໄປບອກແດ່. ຊື່ຫຼິ້ນ ອັນຊື່ວ່າຄຳ ຫຼືວ່າຟອງ ໜ້າຕາກໍມີຢູ່ ຊິເອົາອອກໃຫ້ເບິ່ງເນາະ. ມີພາສປອດຂອງລາວຄັກແນ່ເນາະ ທີ່ເຂົາເຈົ້າສົ່ງມານີ້. ຜູ້ໃດທີ່ວ່າຮູ້ຈັກ ຂໍກະລຸນາຝາກດ່ວນແດ່ ເພາະວ່າການລົ້ມການຕາຍເນາະ ຊ່ວຍກັນພີ່ນ້ອງເດີ. ການລົ້ມການຕາຍຊ່ວຍກັນ ຕາຍອີ່ຫຼີ ຕາຍແລ້ວຕາຍອີ່ຫຼີ ຕາຍບໍ່ໄດ້ຄືນມາດອກ. ພາສປອດກໍນີ້ແຫຼະ ພາສປອດເນາະ. ຫາກະຕາຍ ຫາກະເຂົ້າໂຮງເຢັນນີ້ນະເນາະ. ຜູ້ໃດທີ່ວ່າເປັນພີ່ເປັນນ້ອງ ເປັນພີ່ເປັນນ້ອງ ກໍໃຫ້ຊ່ອຍຂ່າວໃຫ້ເນາະ. ດຽວຂ້າພະເຈົ້າເຫັນມັນຊັດກ່ອນເນາະ. ຜູ້ໃດເປັນພີ່ເປັນນ້ອງ ຫຼືວ່າຮູ້ຈັກ ເສຍຢູ່ລາວ ເສຍຢູ່ໂຮງໝໍຢູ່ລາວ ເຂົາເຈົ້າເອົາໄວ້ໂຮງເຢັນໃນປັດຈຸບັນນີ້ ຕິດຕໍ່ມາຫາຂ້າພະເຈົ້າ ຜູ້ໃດຮູ້ຈັກຫັ້ນນະເນາະ. ຂ້າພະເຈົ້າມີບ່ອນຄອນແທັກເນາະ ໃຫ້ຕິດຕໍ່ມາຫາຂ້າພະເຈົ້າເດີ. ຂໍຂອບອົກຂອບໃຈຫຼາຍໆເນາະ ພີ່ນ້ອງຊາວອາເມລິກາ ຂ່າວໃຫ້ກັນແດ່ ສົ່ງຂ່າວຄົນຢູ່ລັດເທນເນຊີ ຄົນຢູ່ລັດເທນເນຊີກັບຄືນໄປລາວແລ້ວ ເກີດການຕາຍດ່ວນ ເກີດສຸກເສີນ ຫົວໃຈວາຍໄປ ແລ້ວກໍແອນິເມຊັນແມ່ນຫຍັງບໍ່ກັບຄືນມາແລ້ວ ແປວ່າເປັນສົບແລ້ວ ເອົາເຂົ້າໄປໂຮງເຢັນແລ້ວດຽວນີ້ນະ. ຂ່າວໃຫ້ພີ່ໃຫ້ນ້ອງ ຍາດຕິພີ່ນ້ອງຂອງລາວ ຫຼືວ່າລູກຫຼານຂອງລາວ ຂ່າວໄປ ເອົາກຸສົນເອົາບຸນເນາະ. ຂອບອົກຂອບໃຈຫຼາຍໆເດີ. ຊື່ວ່າກິ່ງອີໂກ້ເນາະ ໄປຢູ່ລາວໄລຍະໜຶ່ງແລ້ວ ເຮົາກໍບໍ່ຮູ້ຈັກຈັກເດືອນຈັກວັນ. ອາຍຸຂອງລາວ 67 ປີ ລາວເກີດ 1958 ໄດ້ເສຍຊີວິດໄປແລ້ວເນາະ. ຝາກຂ່າວໆນີ້ຫາແດ່ເນາະ. ຈະບໍ່ໄດ້ຮ້ອງເພງຊາດມື້ນີ້ ເພາະວ່າມີປະເດັນດ່ວນມື້ນີ້ນະ ເລີຍເອົາໂຕນີ້. ຊື່ແທ້ຈິງກະຄຳ ຫຼືວ່າຟອງເນາະ ອາດຈະເປັນຄຳຟອງກໍໄດ້ເນາະ. ຜູ້ໃດທີ່ຮູ້ຈັກ ຂໍຂ່າວ ກະລຸນາຝາກຂ່າວດ່ວນ ໂທໄປບອກດ່ວນເດີ. ແລະ ຖ້າວ່າພີ່ນ້ອງນັ້ນບໍ່ຈັກບ່ອນຕິດຕໍ່ ໃຫ້ຕິດຕໍ່ຄືນມາຫາຂ້າພະເຈົ້າ ແລ້ວກໍ Voice of Lao People ເດີ ໃຫ້ຕິດຕໍ່ຄືນມາ. ຂ້າພະເຈົ້າຂ່າວໄປແລ້ວ ໃຫ້ຕິດຕໍ່ໄປຫາພີ່ນ້ອງຢູ່ລາວກໍໄດ້ເນາະ. ຜູ້ໃດມີພີ່ນ້ອງຢູ່ລາວ ໄປບອກພີ່ນ້ອງໃຫ້ໄປເບິ່ງໃຫ້ເນາະ ດ່ວນທີ່ສຸດເດີພີ່ນ້ອງເດີ. ຂອບໃຈຫຼາຍໆ. ສະບາຍດີທຸກທ່ານເນາະ. ມື້ນີ້ແປວ່າປະເດັນຂອງເຮົາກໍຊິເຂົ້າການບ້ານການເມືອງເລີຍພີ່ນ້ອງ ເຂົ້າການບ້ານການເມືອງເລີຍ. ຂົ້າໃນການບ້ານການເມືອງ ກ່ຽວກັບເລື່ອງຈາກອົງກອນການກຸສົນເຄື່ອນໄຫວໃນຕ່າງປະເທດ ເປັນສາກບັງໜ້າ ດຽວນີ້ກາຍມາເປັນອົງກອນເຄື່ອນໄຫວທາງການເມືອງຢ່າງເຕັມຮູບແບບ ແລ່ນຫາສະຖານທູດ ແລ່ນໂຄສະນາຊວນເຊື່ອ ແລ່ນເຄື່ອນໄຫວທາງການເມືອງ ແລ່ນເຂົ້າກະຊວງນັ້ນກະຊວງນີ້ ຢ່າງອອກໜ້າອອກຕາ ຢ່າງເປີດແປນ ພີ່ນ້ອງ. ໃນວັນທີ 27 ທີ່ຜ່ານມານີ້ ເຂົາມີການຊຸມນຸມກັນ ມີປະມານ 250 ຄົນ ໄປຈາກອາເມລິກາ ຈາກການາດາ ໄປພົບນາຍສອນໄຊ ໄປພົບຄະນະລັດຖະບານທີ່ມາຈາກລາວ ພາຍໃຕ້ຄຳວ່າ ການຊ່ວຍເຫຼືອ ການຊ່ວຍເຫຼືອ. ຄົນເຫຼົ່ານີ້ຈະແອບແຝງຢູ່ຕາມວັດ ຕາມສັງຄົມ ຈະແຫບ ຈະດູດເລືອດ ຈະຕົວະ ຈະຫຼອກ ວ່າປະເທດລາວນີ້ທຸກຍາກ ຍາກຈົນ ຕ້ອງໃຫ້ອົບພະຍົບອີ່ຊອຍ ເປັນຄວາມຮັບຜິດຊອບຂອງອົບພະຍົບເນາະ ມື້ນີ້. ອັນນີ້ຄືປະເດັນ ເຂົາຈະແອບແຝງຢູ່ໃນວັດ ພີ່ນ້ອງ. ເຂົາຈະເຂົ້າຢູ່ໃນວັດພວກນີ້ນະ ເກາະຫ້ອຍຢູ່ໃນວັດນັ້ນແຫຼະ ປານປີງແຫຼະ ບໍ່ມີໜີແຫຼະ ເພາະວ່າຢູ່ໃນວັດມັນມີເງິນ ເງິນມະຫາສານ ເງິນຄົນກິນຄົນທານ ເງິນຄົນທີ່ເອົາມາໃຫ້ຢູ່ໃນວັດນັ້ນນະເດີ ພີ່ນ້ອງ. ອັນນີ້ໃຫ້ພີ່ນ້ອງໄດ້ເຂົ້າໃຈທີ່ຂ້າພະເຈົ້າເວົ້າມານີ້ ມັນມີເງິນເຍີະ ເງິນຢູ່ໃນວັດນະ. ເງິນງ່າຍໆ ຄວັກນິ້ວດຽວແປັບໆໆ ມາໂລດ. ດັ່ງນັ້ນພີ່ນ້ອງຕ້ອງເຂົ້າໃຈວ່າ ເລື່ອງເຫຼົ່ານີ້ມັນມາແຕ່ໃສ ພວກທ່ານກໍເບິ່ງເອົາ ຄິດເອົາເດີ. ແລ້ວເຂົາຈຶ່ງໜີຈາກວັດບໍ່ໄດ້ ພວກນີ້. ເອົາ ມາຟັງນີ້ສາກ່ອນເນາະ ຟັງສິດ ຟັງເທດສາກ່ອນເນາະ. ເອົາ ອາລາທະນານິມົນພະອາຈານເທດໃຫ້ຟັງເນາະ. ແລ້ວເພິ່ນວ່າພາຍໜ້າພຸ້ນ ໃກ້ຄ່ອນສາສະໜາພຸດ. ດຽວເດີ ເອົາແລ້ວຊິໂທຂຶ້ນຫາເດີ ຊິຊວນໄປເກັບໝາກແອັບເປິ້ນ. ໂອເຄ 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 ເອົາ ຂອບໃຈ ຂອບໃຈ ກຳລັງອອກລາຍການຢູ່ ໄປ. ວ່າເຈົ້າຫົວບ່າວເຫັນຜູ້ສາວແລ້ວເອີ້ນເຊີນເວົ້າດັ່ງສະຫາຍ ອອກຈາກຫັ້ນສົງຊິເປັນຜູ້ຮ້າຍ ຂາຍສາສະໜາພຸດ ເອົາພະທຳລົງໝົດ ຈ່າຍກິນສິນຈ້າງ ທັງເປັນຕຶກເປັນຫະ ຂາຍກິນປິ່ນໄປ ເອົາພະສູດພະວິໄນ ຍັດໃສ່ກະເຊີກະສາໂຕກ ໂຊນຜາທ່ຽວຂາຍ ວ່າຊັ້ນເດ້. ຄົນໂບລານເພິ່ນວ່າຢ່າງນີ້ ຈັ່ງແມ່ນເຫັນຕອນຮ້າຍ ຂາຍຮູບເຮົາພະອົງສົງ ບໍ່ຖືວິໄນ ໄພເມືອງບໍ່ຢ້ຳຢ້ານ ມີແຕ່ຄົນພານກ້າ ໂລກາຂ້ຽວຂຸນ ສາສະໜາເກີດບຸນ ສູນເສົ້າມົນທະລາຍ ສົງຊິເປັນຜູ້ຮ້າຍ ຂາຍສາສະໜາ ກູສັບພັນຍູ ລິງເຫັນນາຍສະອາງຜາງຮ້າຍ ຄັນວ່າກາຍໄປໜ້າ ສາສະໜາຂອງເຮົາ ຈຶ່ງຊິຟື້ນຂຶ້ນໃໝ່ ວ່າຊັ້ນ. ຍັງຈະຟື້ນນະ ສຸດລົງໄປແລ້ວນະ ຍັງຈະຟື້ນ ເມື່ອສາສະໜາລ່ວງແລ້ວ ໃຫ້ແວວຂຶ້ນລື່ນຫຼັງຄັ້ງນັ້ນແລ້ວ ຄົນທີ່ໄດ້ຢູ່ເປັນສຸກ ຫາຍຈາກໂລຄາທຸກ ໂລກໄພຊິໄກເນື້ອ ໃຜຜູ້ຍັງແຮມເຫື່ອ ຊິເຫັນທາງຟ້າລ່ວງ ຄັນຊິໄດ້ພົ້ນຈາກບ່ວງເວນຮ້າຍ ຫ່າງໄກຝູງໝູ່ມານບາບໃບ້ ເມືອໜ້າຢູ່ກະເສີມ ເລີ່ມແຕ່ເຂົ້າເດືອນ 4 ປີກຸນ ໄມ່ຮູ້ປີໄຫນອະ ປີກຸນເດືອນ 4 ວ່າຊັ້ນ ໄມ່ຮູ້ ພ.ສ. ເທົ່າໃດ. ຄົນໂບລານວ່າ ໃຜຜູ້ມີບຸນຫຼາຍຈຶ່ງຊິຄອງ ຄ່ອຍເຫັນໜໍ່ພຸດທັງເດີປ້າ ໃຫ້ພາກັນຖືສິນຫ້າ ພາວະນາເດີແມ່ ຍັງຊິເຫັນເຖິງແທ້ ບໍ່ມີເວັ້ນຫ່າງໄກ. ໃນຊ່ວງນີ້ບອກວ່າສາສະໜາຈະໄດ້ຕົກຕ່ຳຊ້າ ແລ້ວຊາມລົງມາແລ້ວຈຶ່ງຈະເກີດມີຄົນດີຂຶ້ນມາກອບກູ້ພຸດທະສາສະໜາຈະຈະເລີນຮຸ່ງເຮືອງ. ເອົາຄືນອີກ ເອົາຄືນອີກ ເອົາຄືນອີກລອບໜຶ່ງພີ່ນ້ອງ ເພາະຟັງເມື່ອກີ້ນີ້ສາຍເຂົ້າມາຕັດກ່ອນເນາະ. ເອົາຄືນອີກລອບໜຶ່ງ ສາຍເຂົ້າມາຕັດກ່ອນ ກໍເລີຍເອົາຟັງອີກ ນິມົນອາຈານ ນິມົນອີກລອບໜຶ່ງເດີ. ອັນນີ້ແລ້ວເພິ່ນວ່າພາຍໜ້າພຸ້ນ ໃກ້ຄ່ອນສາສະໜາພຸດ ມະນຸດມີໂລພາ ມືດມົວກົວ ມືດມົວເມົາກຸ້ມ ຊຸມຜູ້ຖືສິນສາບ ເປັນຈູວ່າເຈົ້າຫົວບ່າວ ເຫັນຜູ້ສາວແລ້ວເອີ້ນເຊີນເວົ້າດັ່ງສະຫາຍ ອອກຈາກຫັ້ນສົງຊິເປັນຜູ້ຮ້າຍ ຂາຍສາສະໜາພຸດ ເອົາພະທຳລົງໝົດ ຈ່າຍກິນສິນຈ້າງ ທັງເປັນຕຶກເປັນຫະ ຂາຍກິນປິ່ນໄປ ເອົາພະສູດພະວິໄນ ຍັດໃສ່ກະເຊີກະສາໂຕກ ໂຊນຜາທ່ຽວຂາຍ ວ່າຊັ້ນເດ້. ຄົນໂບລານທ່ານວ່າຢ່າງນີ້ ຈັ່ງແມ່ນເຫັນຕອນຮ້າຍຂາຍຮູບເຮົາພະອົງສົງ ບໍ່ຖືວິໄນໄພເມືອງບໍ່ຢ້ຳຢ້ານ ມີແຕ່ຄົນພານກ້າ ໂລກາຂ້ຽວຂຸ້ນ ສາສະໜາເກີດບຸນ ສູນເສົ້າມົນທະລາຍ ສົງຊິເປັນຜູ້ຮ້າຍຂາຍສາສະໜາ ກູສັບພັນຍູ ລິງເຫັນນາຍສະອາງຜາງຮ້າຍ ຄັນວ່າກາຍໄປໜ້າ ສາສະໜາຂອງເຮົາຈຶ່ງຊິຟື້ນຂຶ້ນໃໝ່ ວ່າຊັ້ນ. ຍັງຈະຟື້ນນະ ຊຸດລົງໄປແລ້ວນະ ຍັງຈະຟື້ນ ເມື່ອສາສະໜາລ່ວງແລ້ວ ໃຫ້ແວວຂຶ້ນລື່ນຫຼັງຄັ້ງນັ້ນແລ້ວ ຄົນທີ່ໄດ້ຢູ່ເປັນສຸກ ຫາຍຈາກໂລຄາທຸກ ໂລກໄພຊິໄກເນື້ອ ໃຜຜູ້ຍັງແຮມເຮືອ ຊິເຫັນທາງຟ້າລ່ວງ ຄັນຊິໄດ້ພົ້ນຈາກບ່ວງເວນຮ້າຍ ຫ່າງໄກຝູງໝູ່ມານບາບໃບ້ ເມືອໜ້າຢູ່ກະເສີມ ເລີ່ມແຕ່ເຂົ້າເດືອນ 4 ປີກຸນ ໄມ່ຮູ້ປີໄຫນອະ ປີກຸນເດືອນ 4 ວ່າຊັ້ນ ໄມ່ຮູ້ ພ.ສ. ເທົ່າໃດ. ຄົນໂບລານວ່າ ໃຜຜູ້ມີບຸນຫຼາຍຈຶ່ງຊິຄອງ ຄ່ອຍເຫັນໜໍ່ພຸດທັງເດີປ້າ ໃຫ້ພາກັນຖືສິນຫ້າ ພາວະນາເດີແມ່ ຍັງຊິເຫັນເຖິງແທ້ ບໍ່ມີເວັ້ນຫ່າງໄກ. ໃນຊ່ວງນີ້ບອກວ່າສາສະໜາຈະໄດ້ຕົກຕ່ຳຊ້າ ເລວຊາມລົງມາແລ້ວ ຈຶ່ງຈະເກີດມີຄົນດີຂຶ້ນມາກອບກູ້ພຸດທະສາສະໜາຈະຈະເລີນຮຸ່ງເຮືອງ. ເອົາ ພີ່ນ້ອງ ໃຫ້ຟັງ ຟັງແລ້ວໃຊ້ຈິດວິຈາລະນະຍານຕຶກຕອງ. ດຽວນີ້ພວກກາຝາກ ກາຝາກນີ້ມັນແຫບ ແຫບບໍ່ໄດ້ທາງຕົງ ກໍແຫບທາງອ້ອມ ເກາະຫ້ອຍຢູ່ໃນວັດເດ້ພີ່ນ້ອງ ກາຝາກນີ້ນະ. ວັດໃດກໍຢ່າ ຄູບາອາຈານກໍຍົກວ່າວັດວໍຊິງຕັນວ່າຊັ້ນ. ປັນຫາຖ້າບໍ່ສາມັກຄີກັນ ຊິເປັນຄືວັດວໍຊິງຕັນວ່າຊັ້ນ ອາຈານເທດມື້ວານນີ້. ອາຈານເທດມື້ວານນີ້ ຂ້າພະເຈົ້າກໍຟັງອາຈານເທດເດ້ ຟັງຄວາມອາຈານເທດ ແຕ່ຂ້າພະເຈົ້າຮູ້ເລິກໆວ່າວັດວໍຊິງຕັນ ບໍ່ແມ່ນປະຊາຊົນບໍ່ສາມັກຄີກັນໃດ. ຂ້າພະເຈົ້າກໍບໍ່ໄດ້ຕອບອາຈານເນາະ ບໍ່ໄດ້ຕອບເພິ່ນໃດ. ເພິ່ນຍົກວັດວໍຊິງຕັນເປັນບັນຫາ ເປັນປະເດັນວ່າຊັ້ນໄປ. ວັດວໍຊິງຕັນນັ້ນແມ່ນຄູບາຕົ້ມໂຍມ. ຄູບາຕົ້ມໂຍມໃນແນວໃດ? ເອົາດິນວັດໄປໃຫ້ເອກະຊົນ ໄປໃຫ້ສ່ວນຕົວ ເອົາໄປໃຫ້ສ່ວນຕົວ ເອົາຄົນຕ່າງຊາດເຂົ້າມາຄຸມວັດ ເຂົ້າມາຄຸມວັດ ເປັນຂອງຄົນຕ່າງຊາດ. ດັ່ງນັ້ນ ວັດໃດກໍຕາມທີ່ຄົນລາວນັ້ນທີ່ເຂົ້າໄປຊື້ ໄປເຮັດ ໄປສ້າງມາແລ້ວນັ້ນ ລະວັງທີ່ສຸດໃນເລື່ອງກົດໝາຍ, ລະວັງທີ່ສຸດໃນເລື່ອງຄະນະບໍລິຫານ, ລະວັງທີ່ສຸດໃນເລື່ອງຄວາມເຊື່ອ, ຄວາມເຊື່ອທີ່ບໍ່ມື່ນຫູມື່ນຕານະ ໃຫ້ລະວັງ. ເພາະວ່າຂ້າພະເຈົ້າເຈີມາດ້ວຍໂຕຂ້າພະເຈົ້າເອງ, ພົບມາດ້ວຍໂຕຂ້າພະເຈົ້າເອງ. ການແຊກແຊງຂອງວັດນີ້ ມາຈາກລັດຖະບານ, ມາຈາກຄົນຂອງລັດຖະບານ, ມາຈາກລູກແຫຼງຕີນມືຂອງລັດຖະບານ. ຂ້າພະເຈົ້າປະເຊີນຢູ່ທຸກວັນນີ້ກໍແມ່ນອັນນີ້. ແຕ່ວ່າຄົນລາວເຮົານີ້ຂາດສະຕິ, ຂາດສະຕິ. ບາງຄົນກໍວ່າເພິ່ນວາງໂຕເປັນກາງ, ເພິ່ນບໍ່ຈັກຮອດຄຳວ່າເປັນກາງ. ຂ້າພະເຈົ້າເລີຍຕອບທ່ານໜຶ່ງໄປ ເປັນບຸກຄົນທີ່ເວົ້າວ່າ ເຮົາຕ້ອງວາງໂຕເປັນກາງດີໆ ເພິ່ນວ່າຊັ້ນເດ້. ຂ້າພະເຈົ້າກໍເລີຍຕອບວ່າ ຄຳວ່າເປັນກາງນັ້ນຄືຫຍັງ? ຄັນວ່າເປັນກາງນັ້ນ ແມ່ນຕ້ອງແມ່ນຄວາມຍຸຕິທຳຈັ່ງເປັນກາງໄດ້, ຄວາມຖືກຕ້ອງ. ຖ້າບໍ່ມີຄວາມຖືກຕ້ອງ ອຽງພຸ້ນອຽງພີ້ນະ, ເຂົ້າຂ້າງນັ້ນຂ້າງນີ້ນະ, ອອມຊອມເຮັດແບບຫຼົບໜ້າຫຼົບຫຼັງ, ອັນນັ້ນບໍ່ເປັນກາງໄດ້. ເຈົ້າຊິອ້າງວ່າເຈົ້າເປັນກາງ, ສະຖາປະນາວ່າເປັນກາງ ກໍເປັນກາງບໍ່ໄດ້. ນີ້ມັນເປັນກາງບໍ່ໄດ້ເດີ. ອັນນີ້ຄຳຕອບຂອງຂ້າພະເຈົ້າ, ຕອບໃຫ້ທ່ານໄດ້ເຂົ້າໃຈ, ຕອບໃຫ້ທ່ານໄດ້ຮູ້. ວັດກໍບໍ່ມີເປັນກາງພີ່ນ້ອງ. ເພາະຂ້າພະເຈົ້າເລີ່ມຂຶ້ນມານີ້ນະ, ສ້າງວັດຂຶ້ນມານີ້ ມີການຟ້ອງຮ້ອງພີ່ນ້ອງ, ມີການຟ້ອງຮ້ອງໃດ໋, ຟ້ອງຂ້າພະເຈົ້າເອງນີ້. ຟ້ອງເອົາເງິນ 200,000, ຟ້ອງບໍ່ໃຫ້ເຮັດໄວ້, ຟ້ອງບໍ່ເຮັດວາ, ຟ້ອງບໍ່ໃຫ້ສ້າງສາ. ກ່ອນຈະເກີດວັດເທບບັນດົນ, ເຂົາຟ້ອງບໍ່ໃຫ້ເກີດວັດເທບບັນດົນ, ແຕ່ຟ້ອງບໍ່ຢູ່, ເອົາບໍ່ຢູ່, ສານບໍ່ໄດ້ຕັດສິນ. ສານຍັງໃຫ້ສິດພວກຂ້າພະເຈົ້າ ຈາກແປັກຊອນໂມຣານ ຍັງເປັນແປັກຊອນໂມຣານຢູ່ຄືເກົ່າ. ແປັກຊອນໂມຣານເປັນໃຜ? ຊິອະທິບາຍເດີ. ແປັກຊອນໂມຣານນະ ໝາຍຄວາມວ່າ ບຸກຄົນທີ່ສາມາດສ້າງຕັ້ງວັດໄດ້ ເປັນ